ବୁଆ ଗୋ। କେଭେ ଗର୍ବ ନାଇଁ କରବ, କେଭେ ଅହଙ୍କାର ନାଇଁ କରବ। ଯଦି ଅହଙ୍କାର କରବ, ହେ ଦିନେ ପଡ଼ିଯିବୁ ତୁଇ ଭୁଇଁ ରେ, ଜାନି ନାଇଁ ପାରୁଛୁ ତୁଇ। ମାୟା ଲାଗିଛେ ରେ, ଜାନି ନାଇଁ ପାରୁଛୁ ତୁଇ। ହେଁ? ମାୟା। ଇଟା ମାୟା ଲାଗିଛେ। ହେନ୍ତା ମାୟା ଦେଖରେ, ହେ ଗଛର ମାୟା ନାଇଁ ଲାଗିଲେ ବୋଲି। ନାଇଁ, ନାଇଁ, ଇଟା ପ୍ରଭୁଙ୍କର ମାୟା ଲାଗିଛେ। ଆରେ ପୁଅ ଝି ମାଏ ଝି, ଇଟା ବଡ଼ ଦୁନିଆରେ, ଇମାନେ ତତେ ସାଇଲେ। ପୁଅ ଝି ବୋଲି ଘିଟି ହେଉଛୁ ରେ, ପଛାଡୁ ଲାତ ମାଇଲେ। ପୁଅ ଝି ମାଏ ଝି, ଇଟା ବଡ଼ ଦୁନିଆ, ଇମାନେ ତତେ ସାଇଲେ। ପୁଅ ଝି ବୋଲି ଘିଟି ହେଉଛୁ ରେ, ପଛାଡୁ ଲାତ ମାଇଲେ। ବିପିନ ମଲାଇ, ମାୟା ଛାଡ଼ି କରି ରେ, ମାୟା ଛାଡ଼ି ଦେଇ, ମାୟା ଛାଡ଼ି ଦେଇ। ବିପିନ ବୋଲେ ମାୟା ଛାଡ଼ି ଦେଇ। ଇ ରାଗ, ଅହଙ୍କାର, କୂଟ, କପଟ, ଇ ଯାହା ଅହଙ୍କାର ବୁଦ୍ଧି ଅଛି, ଇ ମନ ଭିତରୁ ସବୁ କାଢି କରି। ହଏ। ହଁ, ହଁ। ହଁ, ହଁ, ଜାଲ ଆଜ୍ଞା ତ। ନାଇଁ, ନାଇଁ। ଅଲଗା କିଏ ଲେଖିଛେ? ଅଲଗା କିଏ ଲେଖିଛେ? ଆରେ, ଏଇଟା ବିପିନ ଜାଲର ଲେଖା। ଏଇଟା ବିପିନ ଜାଲର ଲେଖା। ତୁ କଣ ଜାଣିବୁ? ତୋର ରସ ଫିପି ପଡବା ଆଉ। ଏ ନାନୀ, ଗୁଟେ କଥା କାହାର ଜାଣିଛ? ଇଆଡ଼େ ଜାଲ ଆଜ୍ଞାର ଗୀତ ଲେଖିକିରି ଆମେ ଲେଖିଛୁ ବୋଲସନ୍ କି ନାଇଁ? ହେଥିଲାଗି ମୋରଟା ବୋଲି ଭାବୁଛ କାଁ? ଜାଲ ଆଜ୍ଞାଙ୍କର ଗୀତକେ ନେଇ କରି। ଇଟା ଆମେ ଲେଖିଛୁଁ। ବିପିନ ବୋଲେ ଇ ମାୟା ଛାଡ଼ି ଦେଇ ବୋଲେ। ହଁ। ଲିଟୁ ବୋଲେ ଇ ମାୟା ଛାଡ଼ି ଦେଇ। ନା ମାନେ ଭର୍ତ୍ତି କରବେ। ମାନେ ଭର୍ତ୍ତି କରବେ କଳାକାର। ଆରେ, ଇଟା ହଉଛେ ଜାଲର ଲେଖା, ହେଲା? ହେଟା ଜାନିଗଲା। ହଁ। ତେଣୁକରି ବିପିନ ଆଜ୍ଞା କହିଛନ୍, ଇ ରାଗ, ଅହଙ୍କାର, କପଟ, ହିଂସା, ଅହଙ୍କାର ସବୁ ଦୂର କରା ଯାଇକରି। ଦୂର କରା ଯାଇକରି। ଦୂର କରାର ହେ ପ୍ରଭୁଙ୍କର ନାଁକେ ଜପିଥ। ଜପୁଥା। ମୁକ୍ତି ପାଇବ। ଆର୍ ଖାଲି ପାନ ଭାର ପାଇଲେ କାଁ କରବୁ? ଏ ବନି, ତେଣୁକରି ଇ ବିପିନ ବୋଲେ ଇ ମାୟା ଛାଡ଼ି ଦେଇ। ବିପିନ ବୋଲେ ଇ ମାୟା ଛାଡ଼ି ଦେଇ ରେ, ମାୟା ଛାଡ଼ି ଦେଇ, ମାୟା ଛାଡ଼ି ଦେଇ। ତୁଇ ତ ଭଜୁତା କଳା କହ୍ନେଇ। ମାୟା ଲାଗିଛେ ରେ, ଜାନି ନାଇଁ ପାରୁଛୁ ତୁଇ। ମାୟା ଲାଗିଛେ ରେ, ଜାନି ନାଇଁ ପାରୁଛୁ ତୁଇ। ଏଇ ନନି। ଇଟା 2012ରେ ବିପିନ ଜାଲ ଆଜ୍ଞା ମୁଇଁ ଦଣ୍ଡ ଲାଇନକେ ନାଇଁ ଆସିଥିବା ପୂର୍ବରୁ ସେ ମେଚ୍ ନାଚଲା ବେଲକୁ କେତେ ଦିନରୁ ଗାଇଥିବେ ଯେ କହ। ହେମାନେ କାଣା ଜାନବେ? ଦଣ୍ଡ ସଂସାର ନାଇଁ ହେଇଥିବାର ପୂର୍ବରୁ ମୁଇଁ ଶୁନିଛେ। ମୋର ପଢା ସମୟରେ ଶୁନିଛେ ଲେ ବାଡ଼ି। ହଁ, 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 ଭେରି ନାଇସ୍। ବଢିଆ ଅଛେ, ମତେ ଭଲ ଲାଗଲା, ଏବେ ବଢିଆ ଲାଗଲା। ତେଣୁକରି ହଁ। ମୁଇଁ ଯେତେବେଳେ +2 ପଢୁଥିଲି, ଆମର ଗାଁ ଯାଇଥିଲେ ନାଚି, ମୁଇଁ ସେନୁ ଶୁନିଛେ ତାଙ୍କର ଗାଁ। ନାଇଁ, ନାଇଁ। ହେଟା ମିଛ କଥା, ଇଆଡ଼େ କିଏ ଲେଖିଛେ ଗୁଟେ ହେଟା। ଚାର ଭଟା ଆଳ ହେଇଥିବା। ତେଣୁକରି ବିପିନ ବୋଲେ ମାୟା ଛାଡ଼ି ଦେଇ। ବିପିନ ବୋଲେ ମାୟା ଛାଡ଼ି ଦେଇ ରେ, ମାୟା ଛାଡ଼ି ଦେଇ, ମାୟା ଛାଡ଼ି ଦେଇ। ତୁଇ ତ ଭଜୁତା କଳା କହ୍ନେଇ। ମାୟା ଲାଗିଛେ ରେ, ଜାନି ନାଇଁ ପାରୁଛୁ ତୁଇ। ମାୟା ଲାଗିଛେ ରେ, ଜାନି ନାଇଁ ପାରୁଛୁ ତୁଇ। ଯାହା ହେଲା ହେଲା, ମାମୁଁକୁ ଯୋଗ ହେବାକୁ ନାଇଁ ଛାଡ଼ବେ। ମାମୁଁ କହେଲେ? ହଁ।